ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 17 ፈብራይር ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረብልኩም። ክሰልፍ አርእስ አክባር። ጅኑብ ሱዳን ለህለው ኤረትርይን ሙስተስምረት እት ሸቀላት ልትካረው። እት ፍንጌ ጀብሀት ሸዕብየት ተሕሪር ትግራይ ወአሕዛብ መዓረደት ናይለ እቅሊም እክትላፋት ዘይድ ሀላ። ለአበይ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። በንክ ልመርከዚ ጅኑብ ሱዳን፣ እት ዳክል ጅኑብ ሱዳን ለገብአ ልግበእ ተጃረት ወእስትስማር እብ ዶላር እንዴ ኢገብእ፣ እብ ዕምለት ወጠንየት እግል ልግበእ ቡ እንዴ ቤላ ለአፍገረዩ ሐዲስ ቀራር፣ እግለ ዲብ ጅኑብ ሱዳን ለህለው ኤረትርይን ምስተስምረት እት ሸቀላት ካርዮም ክም ሀላ ዔማታት ምን ጁበ ሐበረው። በንክ ልመርከዚ ጅኑብ ሱዳን እፍጉሩ ለሀለ ቀራር፣ እብ ዳክል ጅኑብ ሱዳን ለገብእ እስትስማር ኩሉ እብ ዕምለት ወጠንየት ኢገብአ ምን ገብእ፣ እብ ዕምለት ካርጅ ክም ኢገብእ እኩድ ሀላ። እቅትሳዳ ህጉጉይ ለሀላ ጅኑብ ሱዳን ለበዝሐ ነሻጣት ተጃረት ወእስትስማር እብ ዶላር አሜሪካ ገብእ ክም ዐላ እንዴ አሸረው ለዔማታት፣ ብዝሓም ኤረትርይን ትጃር እብ ዶላር አሜሪካ ለትነፈዕ ክም ዐለው፣ ወምነ እብ ሰማን ዕጽፍ ምን ዶላር ለተሐውን ዕምለት ጅኑብ ሱዳን ደሐን ክም ዐለው ልትሀደግ። እሊ እግል ጅኑብይን ወአጃንብ ምስተስምረት እት ተጃረት እግል ለአድዕፍ ለቀድር ሐዲስ ቀራር፣ አስክ እላ ምነ ተእሲር ለቦም አንፋር መቃወመት ሱድፍቱ ክም ህሌት ተአመረ። ሰርፍ ዶላር እት ጅኑብ ሱዳን እት ወስክ ገይስ ክም ሀለ እንዴ ሐበረው፣ ለሰብ ስልጠት እቅትሳድ ናይለ ደውለት፣ እቅትሳድ እግል ልትሰረድ ወሕኩመት ዕምለት ካርጅ ወክሱሰን ዶላር እግል ትጅመዕ፣ እሊ ፋግር ለሀለ ሐዲስ ቀራር ምህም ክምቱ ቀይሞ። ኤረትርይን ምስተስምረት ዲብ እቅትሳድ ጅኑብ ሱዳን ተረት ዐባይ ክም ዐለት እሎም፣ እብሊ አዜ ፋግር ለሀለ ሐዲስ ቃኑን፣ ለኤረትርይን ከሳራት ወምሽክለት አምን ተእሲር እግል ልውዳያቶም ክም ቀድራ ልትሀደግ። ኤረትርይን ሐሽም ሸዕብየት ዐዶም እንዴ አምረረቶም፣ እብ ርሖም እንዴ ሀርበው ማሎም እት ድወል ጄራን ክም ኡጋንዳ፣ ጅኑብ ሱዳን፣ አንጎላ ወብዕዳት ድወል አስተስሙሩ ክም ህለው፣ እትለን ድወል ለሀለያ ስፋራት ወቁንስልያት ሐሽም ሸዕብየት እግል ደሐኖም ሰበት ኢሸቅያ፣ እት ረአስ ኤረትርይን ላጅኢን ክብት መደረት ክምሰል ጀሬ እንዴ ልትሸረሕ ጻንሕ ቱ። ተእሲስ ሕኩመት እንትቃልየት እቅሊም ትግራይ ልትአኸር እቡ ለሀላ ሰበብ፣ እት ፍንጌ ጀብህት ሸዕብየት ተሕሪር ትግራይ ወአሕዛብ መዓረደት ናይለ እቅሊም ኢመፋሀመት ክልቅት ክም ህሌት ተአመረ። ዐመልየት ተእሲስ ሕኩመት እንትቃልየት እቅሊም ትግራይ፣ ጀብህት ሸዕብየት ተሕሪር ትግራይ እበ አላ ናስብ አስሉብ እግል ትድላላ፣ ወህታ ዲብ ስልጠት ለትዋስል እቡ አግቡይ ተአስተክድም ክም ህሌት እንዴ ቤለው ለልትሃገው አሕዛብ መዓረደት ትግራይ፣ እሊ አፍዓል እሊ እግላ ድሙር ለሀለ እቅሊም ዝያድ እት በዳ ለነዲ ክምቱ ሐዘረው። እግል ሕርየት ወእንፍሳል እቅሊም ትግራይ ለናድል ተንዚም ሕርየት ትግራይ፣ እተ ሐልፈየ ሰነብት እግል ሊውደዩ ሓስብ ለዐለ እጅትማዕ ናይ ሸዐብ፣ እብ ሰብ ስልጠት ጀብህት ሸዕብየት ተሕሪር ትግራይ ክምሰል ትመነዐ እንዴ አሸረ ለተንዚም፣ ጀብህት ሸዕብየት ተሕሪር ትግራይ ጠቤዕ ዲክታቶርየት ተርኤ ክም ህሌት ሐበረ። ተንዚም ሕርየት ትግራይ እተ ለአፍገረ ሸሬሕ፣ ሰብ ስልጠት ጀብህት ሸዕብየት ተሕሪር ትግራይ እብ ሰበብ አከይ መካይዶም ለእቅሊም እሊ ኩሉ ፈነ ውላድ ሚን አደም ወደማር ክምሰል ጀረ እቱ፣ ጀብሀት ሸዕብየት ተሕሪር ትግራይ አዜመ እብ ሐያት ወምስተቅበል ሸዐብ ትግራይ እግል ትቃምር፣ እት ስልጠት እግል ትጽናሕ ትከድም ክም ህሌት አትዐገበው። ዐመልየት ተእሲስ ሕኩመት እንትቃልየት ትግራይ እብ ንዝምት ገበይ ወወቅት ሐጪር፣ ኩሉ ሸዐብ ትግራይ ለሻርክ እተ ሕኩመት እንትቃልየት እግል ኢትትአሰስ፣ ጀብሀት ሸዕብየት ተሕሪር ትግራይ ብዝሕ አስባብ ከልቅ ክም ህሌት ተንዚም ሕርየት ትግራይ ሕቡር ሀላ። ሸዐብ ኤረትርያ ነብር እተ ለሀላ ካጠት ሲያሰት እብ ሰበብ ፋሽለት እዳረት ሸዕብየት ተ እንዴ እንቤ ንትሃጌ ለዐልነ ተጋሩ፣ አዜመ አክል ህለ ዲብ ኤረትርያ ለህሌት ሓለት ዲብ ትግራይ እብ ጀብሀት ሸዕብየት ተሕሪር ትግራይ ዶል ትትደገም፣ ዐዛብ ብዕደት ተ እንዴ ቤላ ለተንዚም ሕርየት ትግራይ፣ እት ዳክል ወካርጅ ለሀለ ሸዐብ ትግራይ እግል ደሐኑ ወምስተቅበሉ ሕሉል እግል ልርከብ ንዳል ልጠለብ ምኑ ክም ህላ እት ሸሬሕ ዛክሩ ሀላ። ብዕዳም ሓዛብ ስያሰት ናይለ አቅሊም፣ ለጀብሀት ሸዕብየት ተሕሪር ትግራይ እት ስልጠት እግል ተአተላሌ ተአርእዩ ለህሌት አከይ መካይድ ልትከቦቱ ክም ይህለውመ ልትአመር። ሓይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። መርሐበ ብኩም ሓይሳም መተንስየት ክርን ሰእዮብ። ምን እሊ እንዴ አትሌና፣ እብ ኦሮት ካትብ ወኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ ለዳለ ፍንቱይ መውዱዕ፣ እግል ዮም ራብዓይ ክፋሉ እግል ንቀድም እግልኩም ቱ፣ መታብዐትኩም እንሴ። እተ ሐልፈት ሳምን፣ ዲብ ሳልሳይ ክፋል፣ እብ ኦሮት ካትብ ኦሮት ሙክርጅ ለልዳሌ መስርሕያት እት ሐንቴ ለትብል ርእስ፣ ሸዐብ ኤረትርያ፣ ለእብ ደሙ አምጸያ ሕርየት፣ እብ እስትፍታእ መከምከሚ እግል ልውዴ እላ እንዴ ልዳሌ፣ ለአወለይት ሐምለት እክትጣፍ እት ረአስ ሙዐልሚን መዐሀድ ዲን አልእስላም ዲብ ከረን ክምሰል ገብአ፣ ወእሎም መዐልሚን እሎም፣ አምበል መዐልሚን ቶም ለገብአ ልግበእ ዘንብ ክም አለቦም፣ ወክመ ሸዕብየት ትተሀሞም ሙጃህዲን ቶም ወስላሕ ሀለ ምስሎም ትብል እንዴ ዐለት፣ እት እዴሆም ሞረ ከማን ክም ኢጸንሐት ወዲብ መሐከመት ሰበት ኢትቀደመው፣ በሪእ ክምሰልቶም ወሸዕብየት ኖሰ ሙጅርመት ሰበት ተ፣ ቀደም እሎም መዐልሚን እሎም፣ እት ንዳልመ እት እንታ ብዝሓም ሙቃትሊን ክም አፍኔት እብ እስባታት ቅዱማም ዐልነ። ሐቆላት ዮም 14 አብሪል ለገብአት ሐምለት እክትጣፍ መዐልሚን፣ እሎም ወኢተዐለመ፣ ሰብ ንዋይ ወሐረስቶት፣ ትጃር ወሸቃላ፣ አስክላት ሐርብ እግል ሕርየት ለናደሎ ሙቃትሊን እንዴ ኢተርፎ፣ ምን ብሩር ወመዳይን ኤረትርያ ብዝሓም አብርያእ እቅትጣፋት ወምክራዮም አቅዌት። እሊ እቅትጣፋት ሐቆ እቅትጣፍ መዐልሚን መዲነት ከረን 14 አብሪል ሰነት 1992፣ ዲበ ተለየ ሰኖታት ኩሉ መዳይን ወብሩር ኤረትርያ ሻምላ። ታርፋም ለዐለው መዐልሚን መዐሀድ አዲን አልእስላሚ፣ መዳይን ከረን፣ አስመረ፣ ገንዳዕ፣ አፍዐበት፣ መንሱራ፣ ቁርደት፣ ሐጋት ወኩሉ መናጥቅ ኤረትርያ፣ አውለት ወቀላቅል፣ እብ መጃምዕ ውቦሮሮት ሸዕብየት ለቀመቱ። መጥመጦርላ ላሊ ጽልመት ገብእ ለዐለ እቅትጣፍ መዋጥኒን አብርያ፣ ጀሃድ አልቃም ዘሮ ህለው እግል ልትበህሎ፣ ወዲብ ሸዐብ ርዕብ እግል ትክለቅ ሸዕብየት፣ እት ብዞሕ አግቡይ ለዘረቱ አልቃም ሸዐብ እፍኑይ ቱ። ካሰተን ሳሕል፣ ሰምሀር፣ ዐንሰበ፣ በርከ ወጋሽ ሸዕብየት አልቃም እንዴ ዘርአት እቱ፣ አርድ ፈርሀት ገብአ። ሸዕብየት እሊ ለኖሰ ትዘርኡ ለዐለት አልቃም ወኖሳ ሸዐብ ሰብ ደሐን ትላክፉ ለዐለት ቀናብል፣ እብ ጅሃድ እንዴ ማሰሰቱ፣ ዲብ አካን ፍላን ጅሃድ ለቅም ዛርአም ቶም፣ ወዲብ አካን ፍላን ቅምብለት ላክፋም ቶም እንዴ ልትበህሎ ነብሮ ህለው። ዲክታቶር እስያስ ወመኻበራቱ፣ መጥመጦርላ እብ ስሜት ጅሃድ ለአቅተጠፈዮም ወምክራዮም ለአቅዋ አብርያ፣ ብዝሓም ምናድሊን ክሱሰን፣ ለዲብ ተናዚም ብዕድ ክም ከረ ጀብሀት ተሕሪር ለዐለው በረ ምን ሸዕብየት ወኤረትርያ ተሐረረት ክምሰል ሰምዐው፣ እት ብናእ ወተዕሚር እግል ልሻርኮ ዐዶም ለአተው፣ አስክ ምን ርዒ ለልአወል እንዴ ኢተርፎ፣ ሸዕብየት አቅተጠፈቶም ምክራዮም አቅዌት። ምን ርዒ ለልአወል፣ መሕሙድ ዲናይ፣ ቃእድ አልመንጠቀ አልኡላ ወስሌማን ዘከርያ ወብዕዳም ሙናድሊን። መኻበራት እስያስ እንዴ አቅተጠፈዮም፣ እስክ እለ ዮም ሞቶም ወሐዮቶም ኢትደሌት። ምስል እሎም፣ ብዝሓም ዳርሳም ዲብ ለትፈናተ መአሰሳት ሸቁ ለዐለው ምዋጥኒን ምክራዮም ቅዊት ተ። እስያስ ወመኻበራቱ፣ እግለ ሬዳይ ለአለቡ ሸዐብ ዕሉም ወኢተዐለመ፣ እብ መጃምዕ ወአፍራድ ሐቆለ አቅተጠፈው፣ እት አግቡይ አልቃም ሐቆለ ዘርአው፣ ወሸዐብ ማይ ቤቱ እንዴ አምረረው እቱ፣ እግል ዐዛብ ሐቆለ ፈርደው፣ ለእግል ሕርየት ኤረትርያ ለፈግረው ሙቃትሊን ወሐሬ፣ እብ መብደእ ምስል ሸዕብየት ለኢአተፈቀው፣ ቅያዳት ወምናድሊን ጀብሀት ተሕሪር ለዐለው ሐቆለ ደመረው። እብ ኦሮሮት እት ምናድሊን ጀብሀት ሸዕብየት እንዴ ትሰለጠው፣ ዮመ ምናድል ፍላን ቅቱል እት እንቱ አጽብሐ ለልብል አክባር ናይ ክል ዶል አሕዳስ ገብአ። ዲክታቶር እስያስ ወመኻበራቱ ኢኮን ለምን ብዕድ ተናዚም ለትሓበረዎም፣ እግላመ ምስሎም ዲብ ኦሮት መብደእ ለዐለው ሙቃትሊን ኢመሐከው። ዲብ እላ፣ ምን ቅያዳት ወገዳይም ሙናድሊን ጀብሀት ሸዕብየት፣ ስጅን ቃይድ ቤተወደድ አብርሃ መሰል ካፍየት ቱ። መሰጃን ሙናድል ቤተወደድ አብርሃ፣ ዝያድ ጀዋሲስ ወመኻበራት እስያስ ኖሱ ሻረከ እቱ ለልብሎመ ህለው። እግልሚ፣ ሙናድል ቤተወደድ አብርሃ፣ ክመ ብዕዳም እግል እስያስ እንዴ ደና ገይስ ይዐለ ልትበህል። አረይ ጸንሒሁ እንዴ ገብአ ህዬ፣ አስክ አዜ ዲብ ስጅን እንዴ ትለከፈ፣ ሞተ መሐያ ለደለ አለቡ። ጀማዐት እስያስ አምበለ ዲብ ቅጣፍ ወሳጀኖት፣ ዝርአት አልቃም ወላከፎት ቀናብል፣ ዲብ ሸዐብ ሰብ ደሐን፣ ዲብ ቃተሎት ሙናድሊን ጀብሀት ሸዕብየትመ ሰኒ ትፈነነ ዐለው። ዲብ እላ ክም መሰል፣ እቅትያል ሙናድል ዐብደለ ዳውድ፣ ርኢስ ኮንፈደሬት ሸቃለ ኤረትርያ ለዐላ ሌጠ ምን እንሰሜ ካፊ ቱ። ሙናድል ዐብደለ ዳውድ፣ ምነ ሰልፍ ሐቆ ሰነት 1971 ዲብ ኤረትርያ ለገብአ እቅትያል፣ ሰልፍ ተስፍየት ለገብአት እቱ ሙናድል ቱ። ምን ሰነት 1991 እስክ ሰነት 1997 እተ ዐለት መደት፣ ሸዐብ ኤረትርያ ምነ ትቀጠፈ ክም ክራዩ ለትቀዌት፣ ወምነ ትቀተላ ከሐንተ እርድ ለአታ፣ እት ረአስ ሸዐብ ወምናድሊን ብዙሕ ተስፍያት ገብአ። ዲብ እለን ስስ አው ሰብዕ ሰነት፣ እስያስ እግል ኤረትርያ፣ ምስል ድወል ግዋሬ ወክሱሰን ምስል የመን ወሱዳን እት ሐርብ አተያ። ዲብ እሊ ሕሩባት እሊ ብዝሓም ሸባባት ፋንያም ቶም። ለዲብ የመን እብ ሰበብ ዝቁር ሐኒሽ ወዲብ ሱዳን ጆን ገረን እግል ልስዴ አው ምስለ እት ሱዳን ሓክመት ለዐለት ሕኩመት እንቃዝ ለዐለ እሉ ክላፍ እቡ እንዴ አትመሳመሰ፣ ዲብ ሕሩባት ብዝሓም ሸባባት ፍኑይ ቱ። የመን ወሱዳን አካን አባይ ሰበት ኢደብአያ፣ ዲብ ኢትዮጵያ አቅበላ ከስያደት ኤረትርያ ብቆት ለካሬ ሐርብ ዐለነ። ለእግል መደት ሰለስ ሰነት ለተላለ ሐርብ፣ አምኣት አላፍ ምን ክልኢተን ጀሃት ክም ፈነው፣ ወስያደት ኤረትርያ ብቆት ክም ሸበታ፣ ለዲብ ገይቡበት ነብሮ ለዐለው ሰሮም ውዘራእ እግል መንባሆም ኢፋልከ አዜ ላተ ትከጤ ህሌከ እግል ልቦሉ አንበተው። እብ ሉቀት ሸዕብየት ሐቆ ሳልሳይት ሐምለት ወያኔ መጅሙዐት 15 ዘህረው። እለ መጅሙዐት እለ ለምን መደት ንዳል እንደ አንበታ አስክ ሐቆ ሕርየት፣ ክትረት ሸዐብ ኤረትርያ ወምናድሊን ገብእ ለዐለ ጀራይም ቀትል፣ እቅትጣፍ ወሳጅኖት ሙባሽር ሻረከው እቱ እንዴ እንቤ፣ እብ ተእኪደት ምንመ ኢንትሃጌ፣ እት ስልጠት እት እንቶም አዚም ሰበት ሐረው፣ አክል መንባሆም ዲክታቶር እስያስ አፈወርቂ መስኡልየት ራፍዖ ምንመ ይእምብል፣ ህቶምመ አዚም ሓርያም ሰበት ዐለው፣ ጅዙእ ምነ ገብእ ለዐለ ጀራይም ልትሐመሎ። ሓይሳም መተንሴት ክርን ሰእዮብ። እብ ኦሮት ካትብ ኦሮት ሙክርጅ ለልዳሌ መስርሕያት ሐንቴ ለትብል አርእስ እንዴ እንቤ እንቀድም እግልኩም ለህሌና ፍንቱይ መውዱዕ ራብዓይ ክፋሉ ዲብለ ታም ሀላ። ሓምሳይ ክፋሉ ትትመጽእ ሳምን እግል ልትቀደም እግልኩም ቱ፣ መታብዐትኩም ነሐምድ። ስኒን በኬኪ ሐያቺ ግድም ከፌኪ ክለስኪ ዮንቼ አና ባዕዲ አስተግፊርኪ። ስኒን በኬኪ ሐያቺ ግድም ከፌኪ ክለስኪ ዮንቼ አና ባዕዲ አስተግፊርኪ። ርሕየ ወዕንቼት አውዕጀት ምስላል ብሩድ ዒዛራ። ስካብ በዘምንየ ውትርሃን መሴኒ እብ ሰፈላላ። ርሕየ ወዕንቼት አውዕጀት ምስላል ብሩድ ዒዛራ። ስካብ በዘምንየ ውትርሃን መሴኒ እብ ሰፈላላ። እሱል ዋዬ ግዙይ ትንፋስ ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። ስኒን ሐለከ ወስኒን በኬክ ወሮይ ሰለኒ። ምማ ሐለከ ወምማ በኬክ ምን አዘመኒ። ስኒን ሐለከ ወስኒን በኬክ ወሮይ ሰለኒ። ምማ ሐለከ ወምማ በኬክ ምን አዘመኒ። እብ ሰበትከ ሐኑን አና ኸላስ ቀሀር ነሴኒ። ክለስኪ ዮንቼ አና ባዕዲ አስተግፊርኪ። ላላ። ስካበተ ምን የው ትርሃን ነሴኒ እብ ሳፈላላ። ርሕየው ዕንቼ ተወጀብ ምስላልየ ውሩድ ዕዛላ። ስካበተ ምን የው ትርሃን ነሴኒ እብ ሳፈላላ። ፈሱል ዋዬ ውዱይ ትንፋሰ ውሩድ ሸማላ። ክልስኪ ዮንቼ አና ባዕዲ አስታፊሪኪ። ላላላ። ስኒን ሐለከው ስኒን በኬኩ ሮይ ሰለኒ። ምማ ሐለከው ምማ በኬኩ ምን አዘነኒ። ስኒን ሐለከው ስኒን በኬኩ ሮይ ሰለኒ። ምማ ሐለከው ምማ በኬኩ ምን አዘነኒ። እብ ሰበትኪ ሐኑን አና ኸላስ ቀሀር ነሴኒ። በለስኪ ዮንቼ አና ባዕዲ አስታፊሪኪ። ላላላ። ስኒን ነኬኪ ሐያቺ ግድም ከፌኪ። ክልስኪ ዮንቼ አና ባዕዲ አስታፊሪኪ። ብዙሕ በኬኪ ሐያቺ ግድም ከፌኪ። ክልስኪ ዮንቼ አና ባዕዲ አስታፊሪኪ። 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 السلام عليكم ورحمة الله وبركاته. مرحبا بكم ሐይሳም መተንሴትና፣ ሳልሳይ ክፋል ምስል ኡስታዝ ዐሊ ህንዲ፣ እዕላሚ ወመሐልል ሲያሲ ኤሪትሪ እንወድየ ህሌነ ሙቃበለት እግል ነአተላልያቱ፣ ሳልሳይ ክፋል እግል ነአተላልየቱ፣ ወሙቃበለትነ ጠብዓን ተሳኡላት መፍቱሐ አው ተሳኡላት መሽሩዐ ኒበለ፣ ምን ሸዐብነ ለትመጽእ ፈጅር፣ ዲበ እግል ንህደግቱ፣ ሐቆ እለ ሐርብ እለ ሚ እግል ልግበእ ወጅቡ። መርሐበ ብከ ኡስታዝ ዐሊ፣ ሳልሳይ ክፋል እግል ነአተላልየቱ። መርሐበ ብከ ኡስታዝ ዐሊ። መርሐበ ኡስታዝ መሐመድ። ጀሚል። ኡስታዝነ ጠብዓን፣ አዜ ዲብ እለ መውዱዕ እለ ከማን ብልአኸስ ሽወየ ባዕድ አልአስኢለ። ሕነ ጠብዓን፣ ከራድዮ ሰእዮብ ራድዮ ሙስተቅለት ተ ወኩሉ መዋድዕ ያኒ እንረፍዑ ንትሃገ ዲቡ ምን ገይር አይ ሐዋጅዝ። ወካሰተን እዘ ሕነ ዲብ እለ ኑሸጣ ወመዓረዳት ወለ ዲቡ ርኩዛም ህሌና ለአራናይም ርሳለት ዲብ ሸዐብነ እግል ነሓልፍ ቱ ወሸዐብነ እግል ለአምር መንቱ አባዩ ወመንቱ ፈታዩ ዲብ እለ ፈትረት እለ ለሐልፈት ወመንቱ ዐቅልየት ናይ ስያሰት እንደ ረፍዐ ገይስ ለህላ ወመንቱ ከማን፣ ያኒ እግል መስለሐት ወጠን ወሸዐብ ሸገ ለህላ። بطريقة غير مباشرة ነበጽሑ ተ ወሞራከ ዲብ እዴከ ወአርዌከ ሐንቴከ እምብሉ። ኡስታዝነ ዐሊ፣ ረአይከ አዜ ጠብዓን፣ ዲብ ሐቴ ሓጀት ሐዝትዩ ሌኮ፣ ሐርብ አንተሄት ለልብሎ ሀለው፣ ብዙሓም ሐርብ ከላስ እንተሄት፣ ወባዕድ ክደ ሕነ፣ ያኒ፣ ባዕድ ነሻጣ ይምክን ዑቃል፣ ባዕድ አልዑቃል እምብሎም፣ ላኪን በርዱ ፊ ነፍስ አልወቅት ዐላመት እስትፍሃም ህሌት። ሐርብ እንተሄት ከላስ ኢትዮጵያ፣ ኢትዮጵያ ትግበእ ወኤረትርየን ህዬ አዜ መዋዲዕነ ንርኤ ልብሎ ሀለው። ጠይብ፣ እንተ ጣለማ ውላድነ ኬን ዲብ ዳክል ኢትዮጵያ ህለው፣ ሞተው፣ መሐያያም ህለው፣ ጀርሓና የአመርና፣ ቀትላና የአመርና፣ አቅበለው የአቅበለው፣ ለሐርብ ሀል እንተሄት እግል ኒበል እንቀድር፣ ጣለማ ውላድነ ጅወ ህለው? ወለ ሹፍ፣ ለሐርብ ምስመን ዐለት ሊት ለሱኣል፣ ያኒ ለሐርብ ኢዛ ካን ለጄሽ አልኤረትሪ ከምሰል ቤነ፣ ምስል ጄሽ አልኢትዮጵይ እንደ ገአ፣ ተሕተ ቅያደት ጄሽ አልኢትዮጵይ ሓርብ ዐለ ምን ገብእ፣ ኢዘን ህቱ፣ ያኒ፣ ምስል ሐሊፍ ሸቀ ንበል መሰለን። ኢትዮጵያ ሐሊፉ ገአት ለምሰል ኢሰያስ ወሕኩመት ኤረትርያ ወተሐት እሊ ሕልፍ፣ ሕልፍ ሸቀው ንበል። አዜ ሕነ መሰለን፣ እሊ መሰለን ከበትናሁ ምን ገብእ እሊ መውዱዕ፣ ያኒ፣ መቅቡል ምን ገብእ። ጠይብ፣ ኢዘን ለአህዳፍ አልሕኩመ አልኢትዮጵየ ለሐቀቀታ፣ ህታተ ህየ ኢዘን አህዳፍ አልሕኩመ አልኤረትርየ፣ ለአኑ ኦልሬዲ፣ ያኒ፣ ምስያህ እግል ትሽቄ ቱ፣ ሐቆ ምስያህ እግል ትሽቄ። አዜ ሕኩመት ኢትዮጵየ ትብሎ ህሌት፣ ሕነ ሰላም ወዴነ ቤ። ላኪን ዲብለ ሰላም ከምሰል እንተ ለቤካሁ ከማን ጄሽ ኤረትሪ ኢዘከራኒ። ወዐለ ሐሰብ ለሙፋውዲን ለቤለዎ፣ ሰዋን ካን ትግራይ ለቤለዎ፣ አው ኡሁሩ ኬንያታ ናይ ርኢስ ኬንያ ለዐለ ቤለዮ እኑ፣ እስም ሕኩመት ኤረትርያ ለኢትዘከርኒ ዲብለ እትፋቅ ለልብል ድቁጣት ዐለት ምን። ጠይብ፣ አዜ ህቶም መዳም ጣለማ አዳም ለሕኩመት ኤረትርያ ኢትዘከርኒ ሐቆ ቤለው፣ ኢዘን ጠይብ ለሕኩመት ኤረትርያ ለዐለ አሳስ ተሓርብ ዐለት። እብለ አህዳፈ ሀለ ገለ ምን ገብእ ምን እለ ሐርብ፣ ጠይብ፣ ብሸክል ረስሚ ተዐልኖ፣ ልበል መሰለን፣ ሕነ አህዳፍነ ምን እለ ሐርብ ክኒ ክኒ ዐለ። ለሲያሲይን ቀረሩ። አዜ ለዐስከርይን ዲብ ኤረትርያ፣ ዲብ እለ ሐርብ ለአተው፣ ምን ሐቆም ቱ፣ ህቶም ሐርብ ነሃያ፣ ምስለ ለሲያሲይን ናሎ፣ ሐንቴሃ እግል ልብጽሑ። ተፋሁማት እግል ልሕሰል፣ ተዕዊዳት እግል ልሕሰል፣ ለአቴኩምና እበ ሐርብ እላ ተቤኩም እንቱም ሀደፍነ ሲያሲ እለ ዐለ፣ ለሀደፍኩም ሲያሲ ሐቀቅኩሞ ይሐቀቅኩሞኒ፣ እሊ ኩሉ ሕሳባት እግል ልግባእ፣ ላዝም ለሕኩመት ኤረትርያ ለሀደፈ ምን ለመውዱዕ ልትክሬው በ። እሊ መስአለት ለዐዳወ፣ ዐዳወት እቡ ሓረብና፣ እሊ፣ ያኒ፣ ዲብ ሲያቅ ናል ሲያሰት ኢልትከሬኒ። ለአኑ እሊ እብ ዐዳወት፣ ያኒ፣ ሐንቴከ ለእንተሄ መዕነቱ። እብ አነ እለ ዐድዌ ቱ፣ ፈታዬ ቱ፣ ዲብ ሲያሰት እብ ዓለም አቡ ለመሼ ልሄ ለቡኒ፣ አዳም ሲያሰት ፈታይ ወአባይ ለቡኒ፣ መሳልሐት። አነ እሊ አፈት አባይ እሊ ባባዩ ልትረፍ ላኪን ለመንጠቀቼ ልሕደግል ይብል። አዳም ላተ መሳልሕ ዲብለ ንፍጠር። እሊ አባየ ናይ በዕድ ክደ ኖቱ ሕዱድና፣ አስላክ ንውዴቱ ቱ ንትዋጀህኒ ሕዱድነ ንርሰም ልብል አዳም። እሊመ ሀደፍ ሲያሲ ቱ። ለሀደፍ ሲያሲ ዐለ አሳሱ ለአዳም ለጄሽ ልግበእ ለጄሽ ለመስል ለሸዐብ ለመስል እንደ ቀንጸ እሊ አህዳፍ ሲያሲየ መዳም ሐቀቅኩም ጠይበ ዘሊ ለሸዐብነ ለሐንቴው ልትአምር፣ ለሞታ አስእልዎ፣ ወለ ስጁን ለሀላ ዐዱ ለአቅብል፣ አብለ ጽቡጥ ለሀለታ መካነት፣ ወለ አህዳፍ ለአቴኩም እበ ሐርብ፣ ዲብለ ሐርብ። አዘ ለአዳም ለሲያሲ፣ እብ ዐዳወት ለአቅተነዐ፣ እሊ ሓጀ ፍንጌሁ ፍንጌ ነፍሱ ተ። ላኪን፣ ለሲያሲ እብ ዐዳወት ለለአቅተንዕ፣ እምበል አህዳፍ ሲያሲየ ለጸንሕ እግሉኒ። እሊ ጠይብ፣ ለምሽክለት ለተፍሲር ናሩ እግል እሙር፣ ብዙሕ ተውዴሕ ለሐዘዩ። ለአኑ ቱ ከሲያሲ፣ እብ ምስል ዐዳወት ለልትሐሰም ሸይ ኢለቡኒ። ሐታ፣ ያኒ፣ ጠይብ፣ መአስ ተንተሄቱ ጠይብ እለ ዐዳወት እለ። ያኒ፣ ሚተ ለነሃየተ ሚተ ለሀደፍ እንተ፣ ኦኬ፣ አየድተ ንዛም አው ሕኩመ ሙዐየነ ከሕዝብ ሲያሲ መሰለን፣ ሐርብ ግልእቴ፣ ሚቱ ለአህዳፍ ሲያሲየ እንተ ውቱ ትብጽሖ ተሐዙ ዐልኩም፣ አወል ማ ለሀደፍ ሲያሲ ልንተሂ፣ እሕነ ውቶም ለመርሐለት እንብጻሕ ትብል በሀል። ሰበት እሊ፣ ለሕኩመት ኤረትርያ አወል መረት እተ ትትሃገባ፣ ሚቱ ብዘበጥ ለሐርብ ለአታባ፣ ለአቴቱ። መዓኖ ዘ ለሕኩመት ኤረትርያ ረስምየን ሐርብ አትያ መዓነ እንዴ ቤለው እዕላን ረስሚ የለቡኒ ምን ሕኩመት ኤረትርያ። ተዕቢአት ህሌት ከርስ፣ ላኪን እዕላን ረስሚ ሕኩመት ኤረትርያ ሐርብ አቴነ ምስል ኢትዮጵያ ንትሓረብ፣ ትግራይ ትሓረብ ዐልነ ለልብል ሸይ የለቡኒ። ሰበት እሊ ለዋቅዕ ለሀለ አው ለወድዕ ጠቢዒ ኮኒኒ ትብል ለመርሐለት ለሀሌ። እለ አዜ፣ መውቅፍ ለስተሐዜቱ ምን እሊ መውቅፍ ሕኩመት ኤረትርያ ወመረ። ሐር ቱ ለህግየ አዳም ለገብእ። አዜ ለአዳም መዳም ለሕኩመት ሕነ ሐርብ ይአቴነ ይቤለት ወእንተሰርነ ይቤለት ወከሰርነ ይቤለት ለሕኩመት እላ። ኢዘን አዳም እሊ ደብል እግል ለአይድ፣ እግል ሕኩመት ለአይድ ለዐላ ለተሕዲድ ለመውቅፍ ምን ለሕኩመት ምን ለረድ ናሉ ምስል ሕኩመት ሙርተብጥ ዐለ። ለምሽከለት ለአዝመት እዘ እንሰርት ለሕኩመት ለእዕትራፍ ናለ ሜመጺን፣ መሰለን፣ ንበል፣ እኑ ለመዕረከት አቴት። ለሑጀት ሚ ትግባእ ቱ፣ ዐለ አይ አሳስ ሕኩመት አዳም ጣልብ እባ እኑ ትሰልም አው አስማእ፣ ደሐ አስማእ ለሞተው እግል ተስእል፣ ለስተሽሀደው አው ለአሰረው እግል ተስእል፣ አው እግል ምስል ዐን ጠሪቅ ሰሊብ አልአሕመር እንደ ወዴት ስማኦም እግል ተምጽእ፣ ይምክን እሊ ትወድዩ፣ ላኪን፣ ያኒ፣ ወለአዳም ቤቱ ገይሽ፣ ላኪን ብጠሪቅ ገይር ረስሚ፣ ለጥሩቅ ረስምየ ዲብለ ሐርብ ይሀሌት፣ አይ ሓጀ ረስምየ እግል ትግበእ ለትቀድር፣ እዚ ዐን ጠሪቅ ሕኩመት ኤረትርያ። ለሕኩመት ኤረትርያ ለሐርብ እብ ጠሪቀ ረስምየ የአዴረቶ፣ ወተሐት ተሓሉፍ አልሕኩመ አልአትዮብየ የአዴረቶ፣ ወኩሉ ለሀለ አዜ ፍንጌሀ ወፍንጌ ሕኩመት ኢትዮጵያ ውፋቅ ሰበት ሀላ፣ በአስ የለቡ። ላኪን ፈጅር ምስል ሕኩመት ኢትዮጵያ ምሽክለት ምን ትመጽእ፣ እብ ሰበብ እሊ ለሐስላ፣ እብ ሰበብ ተፋሁማት ብዕድ ለሀለ እዘ እንሰምዑ ለሀሌነ ሀገጊት፣ ብዕድ መዕናቱ እለ ሐርብ እላ መሽክለት ብዕድ እንደ ከለቀት፣ እለ ምሽክለት ብትረሰዕቱ ወለአዳም ዲብ ሐርብ ብዕድ ግሌት፣ አው ምሽክለት ብዕድ ግሌት፣ አዝመ ሲያስየ ብዕድ ግሌት። እብ እክትሳር ለሕኩመት መጃል የሀበትኒ ለአዳም እንደ ትገሰ ምስለ እግል ልትፋሀም አው እንደ ትገሰ እግል ልሓስባ ይወዴት። ኩሉ ለሸቀዉ ህቶም ለሕኩመት ዐን ጠሪቅ ሙነዘማቶም አልጀማሂርየ ርሳለት እግለ ሸዐብ ለአከው። ምን ገይር ማ የሐምሉ ነፍሶም መስኡልየት አዳም አልሙነዘማት አልጀማሂርየ ሸዕብየ፣ ሙነዘማት አልሙጅተመዕ አልመደኒ ለትትበሀል ተ ድወል ትመስል አልሕኩመ፣ መውቅፍ አልሕኩመ እግሉ ትረድ። ሕኩመት ከምን ዐለ መውቅፋ፣ ኢዘን ሕነ ምስል ሕኩመት ህሌነ። ከን መዓ ሙነዘማት ሙጅተመዕ መደኒ ድድ ሕኩመት ወሕኩመት ግትዓረድማ እቱ ቱ ለወጠንየት እግለ ወጠን መስለሐት ግትዕባ። ላኪን ቤነ ምን ገብእ እስከ መዕሌሽ እዜ ለሙነዘማት ሙጅተመዕ መደኒ ናለ ሕዝብ ናይ ጀብሀት ሸዕብየ ለከወነቱ። ጠይብ፣ አዜ እለ ሙነዘማት እላ ለህየና ሕኩመት ለቤለቶ ግሉ ግትዕከስ በበረ። ላኪን ህተ ለቤለቱ ህየ ናል ተውጂህ ረሳይል ለሐስዳቱ ደአም ብጠሪቀ ለይክድም አልሀደፍ ለሕኩመት ለሐዝዩ ህሌት ምን ገይር ማ ተዕለን ዐኑ ብጠሪቀ ረስምየ እዕላን ለገብአ እግሉ ሸይ የለቡን። ለጠሪቀ ረስምየ ምን ገብእ ለሕኩመት እለ ሙነዘማት እላ ለህዬ ለሕኩማት ለቤለቶም እንተ በጽሕ ወቡ ትትሃጌ ለአዳም ኢመተው ተሓሰቦ ምስሎም ዐለ። ወለ ቅወ ሲያስየ በረ ለአየደት። ኦኬ፣ ዐለ አሳስ እሊ አየድነው ቤለ። ሕነ መሰለን እለ ጀሀት እላ ትመስል አሸዕብ አልኤሪትሪ፣ እሊ ሕነ ነዕተቅድ እኑ ይመስል እኑ ህቱቱ አልሙፈወድ አው አልመዕኒ ቢሃዚ እብለ ሐርብ ህቱቱ ለሙደርር ሀለ፣ የመ ሕነ ግሩም ንመስል እሊ እንብል። ፈአነ ምሽ ዓርፍ፣ አነ አዕተቅድ አዜ ለፍግረት ምን እለ ለሀለዋ ምሽክለት አዝመት ግትግበእ እግሎም ትብል አነ። ተማም፣ ተማም። አይወ፣ ወብታሊ መሰለን፣ ያኒ፣ አመ ጠለበ ለንዛም ቀየረ ምን ገብእ፣ አመ ጠለበ፣ ያኒ፣ አዜ ባዕድ፣ ያኒ፣ ሙናድሊን ተቅይር ናይ ንዛም ወእሊ ለዲቡ እንሸገል ህሌነ ከማን ብዙሓም ተቅይር ንዛም፣ አመ ጠለበ ለንዛም ቀየረ ምን ገብእ፣ መሰለን፣ ኡስታዝ ዐሊ፣ ፊ ነፍስ አልወቅት ለጠሪቀት ለሐርብ ቀየስከ ምን ገብእ፣ ለጠሪቀት ለሐርብ ለአተ እበ፣ ብጠሪቀ ገይር ሙባሽረ፣ እብ ጠሪቀት ሙነዘማት ጀማሂርየ ናዮም በረ ለነብሮ፣ ለሐርብ ከፎ ክምሰል ድዑመ፣ ላኪን ሕነ አቴና፣ ይአቴና፣ ግኒደት ኢቤላነ። አተ ዲበ ሐርብ፣ ወኩሉ ሐይል ከእበ አስራር፣ ለአስራር ነፈር ኢለአምሩ እምበል ኢሰያስ፣ እምበል ይምክን አፍራድ ምኒሁ። ጠይብ፣ አመ ጠለበ ቀየረ ምን ገብእ፣ መሲር ናይለ ሹሀዳእ በርደ ዲቦም እግል ልትሃጌ ተ። መሲሮም፣ ሀል ዶር ናይለ መዓረድ ዲብ እለ አካነት እግልሚ፣ ያኒ፣ ክፎ እግል ልጣልቦ ቦም ቀድሮ? ሀል፣ ያኒ፣ ሕኩመት ኢትዮጵያ፣ ያኒ፣ እግል ንጣልበ እንቀድር? አነ ተ ረስምያት ይህሌትኒ፣ ይአምረኩም ኢተአምሩኒ እግል ቲበለና። ጠይብ፣ ዶር ናይለ መዓረደት ሚ ቱ ዲብለ ሰዓት እለ? እግልሚ ምስል ሕኩመት ኢትዮጵያ፣ ያኒ፣ አቀል ሐይት ክደ ኮንታክት፣ ያኒ እትሳል፣ ያኒ፣ አሳስ እግል ልግበእ ህሌት እግሉ። ምን አጅል መን? ምን አጅል ንሕነ ንዛም ተቅይር እንደ እንብል፣ አመ ጠለበ ወጥቀ ምን ገብእ፣ እሎም ለባድያም ለህለው ሓላት እባሆም፣ ያኒ፣ ለሓለቶም ከፎ እግል ትግበእ ቱ፣ መሲሮም ከፎ እግል ልግበእ ቱ። ዲብ እሊ ወድዕ እሊ ለሀለ ሓልየን ለመዓረደት ወገዴ ምስል ሕኩማት እግል ትትዋሰል ኢትቀድርኒ። ለሰበቤን፣ አወለን፣ ለተንወሰ ለጀሃት ሙዓረደ ሲያስየ ወለአሕዛብ ሲያስየ በረ ሀሌት፣ ለወድዕ ለህሌት እቱ ኢሰምሕ ክላኒ። ለአኑ ለድወል እላ ብዙሕ አሽያእ መጣልብ፣ ሙተጠለባት በ። ቀደም ባብ ኢትፈትሕ፣ እሊ ባብ ፈትሐቱ ምን ገብእ ተአምር መሻክል ለለመጽእ ባብ ቱ ምስል። ወለሕኩመት ለአምሮ ንዛም፣ ያኒ፣ መሳልሑ እግል መስለሐቱ እንደ ቤላ፣ ሸለል ለልብል አው እሊ ሙዓረደት ገሌ ዕንቱ ለቀምጭ ኢኮን። ያኒ መሳልሕ፣ አሳሰን መሳልሕ እቅትሳድየ ለቡን ህቱ። ኩለ መስአለ አምንየት፣ ያኒ አይ ምሽክለት ምስል ሙዓረደ ገሌ ቡ ጠዋሊ ምስተዕድ ቱ ለዐላቃት በትክ ወኩለ ሓጃ ሰበት የለቡን፣ ያኒ ማ ዐንዱ መሳልሕ እቅትሳድየ ሙባሽረ፣ ዘ መሰለን ምስል ኢትዮጵያ ገበይ ዐሰብ ምን ትጸንሕ መፍቱሕ መዋኒ ወበዋክር ትሸቄ ወበዋክር ተእሚናት ወበዋክር ተአቴ ወትፈግር ወዑማል ሀለው ሸቁ ገሌ እግል እንደ ቤለት ወላ ለሕኩመትመ ምሴለ እንደ ትሸቂ፣ ሙዓረደትመ ምን ተአይድ ናለ ሕኩመት እለ ቱ ምን ትብል፣ ለአኑ መሳልሕ ሀለ እግል እቅትሳድየ እግሉ እንደ ቤለት ወሐስል። አዜ ፍንጌ ኢራን ወፍንጌ ፓኪስታን ሙዓረደት ዐብደለ ሪኪ ልበሀል ናል ብሉሽ ለሐረከት ለዐለት፣ ዲብ ኢራን እንደ ገአ፣ ፓኪስታን ዓርድ ለዐላቱ። ፊ ነሃየ ወቀት ለሐዘዎ፣ ወፓኪስታን ወኢራን ካኑ ሸጋሊን መዓ ባዕድ፣ ምሽክለት ይዐለ እግሎም እሊ ኩሉ ሲን፣ ላኪን ሀለ ሐስል ከምነ ደውለት መጃል ብከ፣ ላኪን ሙዓረደት ሀላ አሕያነ ሸቄ። እሊ መረት መጃል ሀይቦ፣ መረት መጃል ሀይቦኒ፣ መረት ለፈግሮ፣ መረት ለአትዎ። እሊ ምስል ንዛም እሰይ ገብኢኒ፣ ለአኑ፣ መሳልሕ እቅትሳድየ የለቡነ እበ ለልትጸበጥ፣ ያኒ፣ ኩለ ለህሌት ግሉታ፣ መሳእል አምንየ፣ ወይም ሙስተዕድ ለባብ ቀፍሉ ወእንተሀ አልመውዱዕ። السبب الثاني፣ ሕኩመት ኢትዮጵያ በርዱ አዜ ዲብለ መርሐለት እላ፣ እግለ ሙዓረደት ወምስል ሀገት ትሽቄ ሰበት ለንዛም ተአምሮ እለ መርሐለት ዲቡ ሰበት እሊ ትፈሬ። ለንቁጥ ካልኣይት እለ ሕኩመት ኢትዮጵያ በዕድ ሚቱ ሐስል እሊ ሐርብ ሐቆ እንተሄት አው ለንዛም እሊ ገሌ ሐስል እግሉ ምን ገብእ ከፎ ንሰረፍ ቤለ ምን ገብእ፣ አዕተቅድ ለብዙሕ አሽያእ ለጽናሕ ትወዳም ምን አዜ ተርቲብ እግል ልውዴ እግሉ ለቡ። ለተርቲብ እግል ልውዴ እግሉ ላኪን ለለአስትሐዝዩ አሽያእ። ለመውዱዕ ለወጠንየት፣ መውዱዕ እስትህዳፍ አልወጠን ለልብል እሊ ኩሉ ትግራይ ገሌ እሊ ኩሉ አስክ አዜ ልሰ ተፋሁማት ኢበጽሐ እግሉ። ልሰ ፍንጌሁ ፍንጌ ነፍሶም መረት እሊ እግል ልግበእ ቡ፣ እግል ልተፈቅ ቡ። ሚ ቱ ብዘበጥ? ሕነ ለንዛም ሚ ቱ? እስከ ተስኒፉ ከፎ ቱ? እሊ ሐርብ አቴነ፣ ጠይብ፣ አዜ ንወርክዮ ቱ፣ ንወርክዮ ኮነ፣ ንዛም ሚ፣ ያኒ እሊ ንዛም እንደ ሐደደ መውቅፉ ምስሉ፣ በዕድ ክደ ለአዳም ዲብለ ሐድ ብዕድ ሓጀቱ ሌሽ። ላኪን፣ ዲብለ ንዛም ለትቃብል ገአ ምን ገብእ፣ ወለ ለድወልመ ለትሳዕዱ ለትሐዜ፣ እም ትሰንፎ። ሙዓረደ ዳክልየ እንደ ቤለት እግል ትሰንፎ፣ ላዝም ዲብ ዐዱ እንደ አቅበለ ምን ዐዱ እግል ልሽቀቡ። ናም። ሙዓረደ ካርጅየ እንደ ቤት ትሰንፎ፣ ላኪን ላዝም ይኩን ዐንዱ መውቅፍ ዋድሕ ምን ዐመልየት ንዛም። ናም። ለምሽክለት፣ ዲብ እሊታት ሓለት ለሞረ ምን ምግብ እግል ትጽበጠ ኢትቀድር። ያኒ፣ ጸሊም አው ጸዕዳ ቱ። እሊ ሚሳልያት ለልትበሀል እሊ፣ ያኒ፣ ሕውነት ወገሌ፣ ለመርሐለት አዕተቅድ፣ ያኒ፣ ብዕድ ሓጃት ተስተሐዜ፣ ያኒ፣ ብዙሕ ተርቲባት ተስተሐዜ። ለድወል መጃል ለትፈትሕ እግል መዓረዳታ፣ እግል ትምጻእ፣ እግል ትትሃጌ፣ ወለ ምን ሰጅናመ፣ ወለ መሻክል ምን ሐስል፣ እሎም መስል ቀድር፣ ያኒ፣ ቀድር ምህም እሊ እንደ ቤክ ተፋሁማት እንደ ወዴካ፣ እብ ለሐድ አልአድነ ወጠንየት ህሌት፣ እለ ለጀመዐነ ላት፣ ለእስከ ምስል ለጀመዐነ ህሌት እበ ንሽቄ ትብል። ላኪን፣ ዲብ እለ ዘ መጃል የለቡም። ሰበት እሊ፣ ለተርቲባት ምስል ንዛም እግል ኤረትርያ ለገብእ ብዙሕ ተርቲባት ለስተሐዜ። ወለተርቲባት ብዙሕ ለለስተሐዝዩ ዲብ እብ አሽያእ ህሌት፣ ያኒ፣ መሻክል ናለ ዐሚቅ ዲበ እግል ልእተቡ ለአዳም እሊታት መሻክል እግል ልሕለል። ላኪን ኢዛ ካን ፊ ጀሀት ትብል እኑ ያኒ ንዛም ሀላ ወንግደር ንትፋሀም መዓሁ ወሕኩመት ህሌት ወአዜ ከላስ ሐርብ ትግራይ እንተሄት ወልበለድ ያኒ ንሽቀ ንቀድር ምስል ንዛም ኮይስ ምሽከት ኢኮን የላ። ያኒ ኡነ ሸቀው ምሽከት ኢኮን የላ። ለቀድር ከምነ ለልብል አነ ሙስተዕድ አነ ለመሻክልየ ምን ከርስ ዐድ ሐልሎ። የላ ለሬ ያኒ ሌግስ ወልሽቄ። እግል ለአዳም ሲያሰት እብ ነሃየ መስአለት ሸክስየ ኢኮኒን፣ ያኒ አዳም አይወ። ምሴው ለዓረዶ ለዐላ ፈጅር ሙምክን ቃድር ገይሽ ትብዐት ገይሽ ልትፋሀም ምስሉ ምስል ለትሕድነ አድሕድነ ንሳዕድ የመተ ሚተ መቅሰድ ምን ካሌት ሕነ ነወፍየ እንደ ቤለ ለአዳም ቃድር ሸቄ። ላኪን ለፍክረት ለጸብጣለ አዜ ዲብ እሊ መውዱዕ እሊ ወለትሰደረ ገላ ለፍክረት የለ ህቱ ተዘር ልሽቄ ለቡ ወለነቲጀት ለርኤ ወለፊ ነሃየ ለአኑ ለጁዝእየት ዐስከርየ እንደ ሐደካ፣ ለጁዝእየት አልቀራር አስያሲ ለመርሐለት ለብጽሐቱ ግትወርኬ ኢትቀድርኒ። ክልኤቶም ሙርተብጢን ቶም እት ሕድ። ኢዛ ካን እንታ ለቀራር ዐስከሪ ምስሉ በጠርካ፣ ለቀራር ስያሲ፣ እግል ቀራር ዐስከሪ ለተኸዘው፣ እግለ ዐስከሪ ወእግለ ዛብጥ ለጁንዲ ለለአከዩ ኬን እግል ልትሓረብ፣ ላዝም ክልኤቶም መውቅፍከ ሐንቲ እግል ልግበእ ምኖም ብከ። ወፊ ነሃየ፣ እዛ ካን እንተ እግል ጁንዲ ሐቁ እግል ተሀቡ ሐዜከ፣ ዐን ጠሪቅ ለስያሲ እግል ተሀቦ ቱ፣ ተአምን ዐን ጠሪቅ ብዕድ መካን እግል ተሀቦ ቱ ኢኮኒ። ነዐም፣ ወልበዕድ ገሌ ልብል ዐለ ጠብዐን፣ ምነ አፍራድ፣ ያኒ፣ ነአቅብል ዐድነ እዘ ከላስ፣ ወምን ጅወ ኬን ንግበእ ወዐውደት ወኤሪትርየ ነአቅብል ልብል ዐለው፣ ፈሸቁል ኢኮን አጅተሀደው እግሉ፣ ክመ ርሳለት ምነ ንዛም መስል ዐላ፣ ወላኪን ፈትረቶም ነስአው ወባሆም፣ እበያ ጌሰው ኢርኤናኒ፣ አንባሆም በደው። ኡስታዝና ዐሊ፣ ጠብዐን፣ እንዋስል ህሌና ወለሙቃበለትና ብእዕትባረ ነድወት ተስቂፍየ ተ ለህሌት። ወንፍህም ምን ህሌነ ብዞሕ። አዜ እስኪ፣ ኡስታዝ ዐሊ ህንዲ ጠብዐን፣ መሐልል ስያሲ፣ እዕላሚ ወባሕስ ከማን እስኪ ዲብ ጀፈር ንክረየ ዐለ። ወዐሊ ህንዲ ከሙዋጥን እርትሪ ወከእንሳን ዲበ፣ እግል ንትሃጌ መስአለ ሽወየ ክደ በዕድ ሐሳሳ ተ። ርኤነ ዲብለ ሐርብ እለ፣ ዲበ ሐርብ ቱ ንትሃጌ ለነ ጠብዐን። ዲብለ ሐርብ እለ፣ ዲበ አፍራድ አው ከማን ሩአሳ አሕዛብ እግል እለ ሐርብ እለ ለአይዶ ለዐለው፣ ወጄሽና ልትዐወት ህለ፣ ወጄሽና ካን፣ ያኒ እግል ትግራይ፣ መሽሮዕ ትግራይ ትግርኛ እግል ለአብጥር ጅወ አተ፣ ወጄሽና እግል ልትዐወት ቡ፣ ወሕነ ምስል ሕኩመት ህሌነ፣ ብዲር መዓረደት ምን ዐልነ፣ አዜመ ህዬ ምስል ሕኩመት ህሌነ፣ ወጄሽ አብሽርኩም ቤለ። እሎም አፍራድ እሎም ርኤነ ምን ገብእ፣ ሐያቶም ኩላ ዲብ ኡሮበ ነብሮ ለዐለው ቶም። መጃኒ ተዐለመው ወመጃኒ ነብረው ወመጃኒ ዕላጅ መጃኒ ረክቦ ዐለው። ያዕኒ ኩለ መዓኒ ልሐያ፣ እብ ስሁለት ረኩበ ዐለው፣ እብ ገበይ ናይ ቃኑን ወድስቱር ናይለ ዐድ። ፊ ነፍስ ልወቅት ሀደው ዲበ ወወልደው ዲበ ወውላዶም ዐበ ዲበ ማሻአላህ። ወፈጅር ጠብዓን እግል ልንፋዕ ቱ እግል ሙጅተማዕ ናይ ኤሪትርያ፣ ላኪን፣ ለመፋረቃት ውላዶምመ ተዐለመው ወዕላጅ መጃኒ ወተዕሊም መጃኒ ወዮም ስነት አዳም በበው ወማሻአላህ ወተባረከላህ ሰሩ ገሌ መሀንድስ ለገበ ሰሩ ገሌ ደካትሮ ሰሩ ገሌ ወሰሩ ገሌ። ክእነ እንዴ እንተ ርዩሕ ዲብ እንተ ወኬን ሸዐብ ገልባን ዲብ እሳት ትዳርኩ። ያዕኒ እለ ሽወየ ረቢ ፈትየ። ሕነ አዜ ጠብዓን አዜ ሲያሰት ንትሃጌ ህሌና። አዜ፣ ምን እለ ጠብዓን ኤሪትርያ ምን ርኤነ ምን ገብእ ምን ሸዕብየት መጽአተ፣ ጀብሀት ሸዕብየት አቴት አው ካን እስትቅላል አተ። ምን ብዳየቶም ሙባሸረተን ሐምላት ናይ እዕትቃላት፣ እክትጣፋት ዲብ ሙጅተማዕ ሙዐየን፣ ዲብ ሙጅተማዕ ናይ ሙስሊሚን፣ ሙንኸፈዳት ኤሪትርያ ኩለ ምስል ሕድ አመት አለበ ዲብ ስጁን አቴት። አመት አለበ በዴት ዐሸራት አልአላፍ ምኑ ሙባሸረተን ህዬ በርዱ እንደ ፈይሕ እንደ ፈይሕ ዲብ ኩሉ ሙጅተማዓት ኤሪትርያ ገብአ። ላኪን ብተርኪዝ አወል ሓይ ዲብ እለ ሙጅተማዕ እሊ ቱ ለዐለ። እሊ ኩሉ እንደ ልርኡ ወእሊ ኩሉ እንደ ሰምዖ ወእሊ ኩሉ ሙርታሒን ዲብ እንቶም ዲብለ ዐለም ዲብ ድወል ናይ አውሮፓ እግል ሐርብ ዳርኮ ዐለው። ወሸዐብ ዝያደት እግል ልብዴ። ክም እለ ዐቅልየት እለ እግል ነቀይመ ኡስታዝ ዐሊ፣ ተቅይር ተሐዘ መስለከ? ወላሂ፣ አዜ ጠብዓን ለምሽክለት ሚ ቱ ለአዳም ለትጃህ ከምነ ለመዋቅፉ፣ ያኒ፣ አዜ አዳም ዲቡ እግል ልትሃጌ ከማኛ ምሽክለት ተ። ላኪን፣ እብ ሐንቲ ሓጀት ንበል ነሕነ አስማይ መሰለን። በስ ሕነ ዕሙምያት ለዕሙምያት ሚ ተ መርከኒ እሌከ እንታ፣ ሕነ ኩል ዎሮ ጠብዓን ለሙሓሰበቱ ኖሱ ልወድየ። ሕነ ለሙጅተማዕነ ሚ ቱ፣ ወዐለ ሓለ ዓማ ተ፣ ሙጅተማዕ ሙጃመላት ለፈቲ ቱ። ሐቃይቅ፣ ተቅይም ለወዴ ኢኮን። እለ መርሐለት ከምነ ዐናሃ፣ እለ መርሐለት እንበጽሕ ሀሌነ፣ ከእሊ ለብናኒ፣ ከተጅሩበት፣ ከዳክል ኢማንና የሀላኒ። ለሐረካት ሲያስየት አያም ሰውረት ለዛህረት ፈሽለት፣ ብዙሕ ምነ ፈሽላ። ለተአለፈት ለአስባብ ፈሸሉ ሚ ቱ? ከፎ ዓልጆ? ዲቡ እግል ልብጻሕ እግል ልትሳራሕ ፈቴኒ። ፈዳኢመን ለምትብሎ ፈቴ። ለቀለት ገበይ ሚ ታ? እኑ አና፣ ያኒ፣ ወጠን ምስዮ ባጥር ህሌኮ፣ እሊ ወጠኜ ቱ፣ ያኒ፣ ወለምሽክለት ሚ ቱ? መስኡልየት ለህግያ እሊ ሌለቡንያ። ለመስኡልየት ትጃህ ለሸዐብ ሌለርኤ፣ ላኪን ፊ ነፍሰ ልወቅት መስኡልየት ትጃህ ለሕኩመት አው ትጃህ ለዐድ ለለርኤ ለልብል። ለፈርቅ ፍንጌ ሚ ቱ፣ ዐድ ሚ ታ፣ ወመዋጥን ሚ ቱ፣ ዲብ እሊ ብዙሕ ለፈህምና ነዕተቅድ ብዙሕ መሻክል ሀለቱ መስል እሊ። ለአዳም ወጠን ለመንዴራት ወለረሙዝ ገሌ ለርእዩ። ለሹሀዳእ ለሞተው ለሹሀዳእ እግል ዐድ በደው ወለ እግል ሸዐብ በደው ዲብ እሊ ተፋሁም፣ ዲብ እሊ ባጽሕ ይሀላኒ መሰል እሊኩ። ብዙሕ አሽያእ፣ ብዙሕ ፈርቅ ዐለ። እግል መን ቱ ለአዳም ለሞታ? በነት ትመይት እንተ እግል ሸዐብ ትመይት፣ ለሸዐብ ሰላም እግል ሊዒሽ ወአማን እግል ሊዒሽ። ላኪን፣ ከምሰል ቤኮካ ለምሽክለት ሚ ቱ? አጅያል፣ አዜ ጋዕዲን ንትከለም 50 ሰነ። አዳም ልጁእ ምን እሰ ሰነ 76 ለአንበታቱ፣ 75። ጂሌን ብካምሉ ቱ ዲብለ ዐድ፣ በረ ነብረለ። ለምሽክለት ለእዕትራፍ እኑ አነ እሊ ሸዐብ ይአምሩኒ፣ ከምሰል በድር ልብል ዐልኩ። ወምሴሁ ንትዋሰል በዳልማ ልብል ለቀለት ገበይ ምስል ዐጄ ሌኩ ህታተ ለትቀልል። እነሃያ መስኡልየት ሙባሽረ ምስለ ዐድ፣ ምስለ ሸዐቡ እግል ለርተብጥ ኢቀድርኒ፣ ለአኑ 50 ሰነት ቡ ምን ሐድገየ ለዐድ። ወመስኡልየ ሙባሽረ የለቡኒ፣ ለአኑ ህቱ መስኡልየ ሲያስየ ሙባሽረ የለቡኒ ልብል ለሐስል ለሀለ። ላኪን ፊ ነሃያ ለህግያነ ሕነ፣ ያኒ ዲብ እስላም፣ ረሱል ዲብ እስላም ምን ልብል፣ ላ ዩልደጉ ልሙእሚን ምን ጁሕሪን መረቴን፣ ምን ነፍሰ ለሑፍረት ክልኤ ዶል ኢትትነከሽ ልብል። ላኪን እሊ ሚ ቱ እግል ልብጸሕ ለአዳም ተቅይም ልጽነሕ እግሉ። እለ ገበይ ለጌስኮ ገበይ ከጠእ ዐለት፣ ያኒ አማን የለብታኒ፣ አዜ ገበይ ብዕድ እደውር። ለተቅይሙ ቱ ለወድዮ፣ አየ ዐልኮ ወሲ አየ በጽሕ ሀሌኮ፣ እለ ገበይ እለ ኪት ዐለት ገበይ ነትበዕ ንጽበጥ። ላኪን እሊ ዲብለ ለሙጅተመዕ ከሙማረሰት ይሀላኒ። ለመስኡልየት ትጃህ ለዐድ፣ መስኡልየት ትጃህ ለሸዐብ ሚ ቱ በርዱ ይሀላኒ። ሰበት እሊ አዕተቅድ ሕነ ለመፋሂም ልብሎ ብዐረብ ብዙሕ አሽያእ ለመስለኒ ሌኮ፣ ለአዳም ሽወየ ዲቡ እሊ ለዋድ። ለአኑ ለሕምየትመ ዲብ እለ መርሐለት እለ እግል ትሕምየመ ኢትቀድርኒ፣ ለአኑ ብዙሕ አዳም ለጠሪቀት ለፈክር እበ ህታተ ለትሐክሞ። إذا كان أنا مثلا أربط نفسي ለዐድ እብ ረምዝየት ናለ ወጠን ረብጥ ሀሌኮ። وإذا كان مثلا ወጠን ወለ ረምዝየት ናለ ለሸዐብ ረብጥ ሀሌኮ ለክተልፍ። አዘ መሰለን ሽዑብ ብዕድ ነፈር ሞተ ምን ገብእ ለአዳም እብ ሸዋርዕ ፈግር ወመሻክል ሐስል ለርኤናሁ ቱ። እሕትላል ድወል ሓስል ቱ ብሰበብ መቅተል ሸክስ ዋሕድ። ያኒ እስከንደርየ ወቀት ለከረው እንግሊዝ ብሰበብ ዋሕድ እንግሊዚ ምስል ነፈር በዐል ጋሪ ዐለ እግሉ አድግ እንደ ገይስ አቡ ለሐስላ ምሽክለት ተለ ኩሎም እንግሊዝ ለከረው ተዐድ። ሰበት እሊ ለአዳም ለመስኡልየቱ ትጃህ ለመን ትጃህ ሚ ታ እግል ለሐድድ ቀድረ ምን ገብእ፣ አዕተቅድ እግለ ሸዐብ እግል ልሕሰብ አንብት። ወምኑ ሐር እግል ልትዋሰል ምስል ለሸዐብ ቀድር። አዜ ለኪ አነ አዕተቅድ ክልኤ ምሽክለት ክልኤ ለበ። አወለን ተሕዲድ ለቤኮ፣ ታንየን ለእንፍሳል ምን ለዐድ ለወድዕ ለገይር ጠቢዒ ለቤኮ ህቱ ምሽክለት ሀለ። እኒም ወንፈሰለ ምን አዳም። አዜ ድወል ብዕድ ንርእዮም ሌን ሐንሰ ኦሮበ ሩስያ ምን እንተ ትርእዮ ሊከ። ዐዶም ገይሱ ዲብ እጃዛት፣ ዐዶም ምስል ዐዶም እርትባጥ አለ እግሎም። መስሪ ትበል፣ ሱዳን ትበል፣ እለ ኩለ ድወል እቅትሳድየን ምንነ ብዙሕ ለትሐይስ ኢኮን። ኢትዮጵይን እዘ ኖሶም ገይሹ ለቀብሉ ብዩት ለቦም፣ ወላ አምሐረ እንደ ሀለው፣ ሙዓረደት እንደ ሀለው ገይሱ፣ ሙዓረደት ብዙሕ፣ ያኒ ሙዓረደት ብዙሕ ለገብኢን፣ ያኒ ላኪን ዲብ እለ እንደ ሀለው ሰፋራቶም ለገይሹ ለይቀርቦ፣ ብዩቶም ቦም ወአሽቃሎም ቦም ዐቱ ለቀብሉ ለተዋሱል ሀላ። እሕነ ለተዋሱል ይሀላኒ፣ ለአዳም አጅያል ተትበተክ ህሌት ምን አድሕዳ። እሊ አዳም እሊ ሸይ ዓውን ሃገዮ ምን ገብእ፣ ምሽከት ለህግያ ለቀለት ምስለ ወጠን ለበጥረት ገተ ትቀልል ግሉ ግለ ልብል ወከላስ። ወእላተ ለምሽከት ለአዳም ለጅሩሕ ለቁሱል ዘይ ናስ ሐቆ ይዳወዩ ወሐቆ ይትሃገቱ ዘይ ናስ እግል ልትዓለጅ ኢኮን። ልትዓለጅ ኢቀድርኒ። ናም። ላዝም ለጸልዐት ምን ተሐት እግል ትትዓለጅ ገበት ምን ገብእ ሐኪም ምን ተሐት ምን ጅወ እግል ልሕጸበ ህሌት እግሉ ምን ጀዲድ እግል ትዳዌ። ወላሂ ኡስታዝ ዐሊ ህንዲ፣ ሹክረን ጀዚለን እግለ ምነ ወቅትከ ለቃሊ ለእግሉ ሀብከነ ወእግለ ነድወት እለ ወእግለ መሓደረት እለ ተሀበነ። አሽኩረክ ሹክረን ጀዚል። ወአክር ከሊመት ትሕጭርነ በልከ፣ ትፈደል ዐሊ። ወላሂ ማ ፊ ቱ፣ በስ ለአዳም ሚ ተመርከንዲ ሌከንታ ለሲያሰት ለእሙር ሸክስየ እንተ ሐድገ ለመስለሐ ለዓመ ለሬ። ዲብለ መስለሐ ለዓመ እክተለፍነ ምን ገብእ፣ ሐር ምሽክለት ትገብእነ። ሙምክን ያኒ ምሽክለት ኢኮኒን ወለ ምን ነክተልፍመ ለፈትረ ሙዓየነ ሙምክን ነተፍቅ። ላኪን ለመስአለት ለሸክል አልፈርዲ ፊ ስራዓት ቱ ምሽክለት ለጋብል ሀላ። ወለሙጅተማዕና ወለሐቂቀት ለሙሽክለቱ ወለሐቂቀት ለአዝመት ለሀሌት፣ ያኒ እንሻላ ይቅደር፣ ያኒ እብ ውዱሕ እግል ልርአየ ምን ቀድር፣ አዕተቅድ ሰኒ። ወዐደም ልውዱሕ ህታተ ለሙሽክለት ለሀሌት፣ ያኒ ለሙሽክለት ሸሼለት ብዘብጥ ለተሕዲዳ ገለ በጽሐ ምን ገብእ፣ ወለዐላቀቱ ምስለ ለሐዋሌሁ ለሀለ በርዱ ተቅይም፣ ሙጀረድ ተቅይም ምን ሕኩመት ዴ ሰምዓኔቱ ኖሱ ያኒ ምን ከምሰል ተሕሊሉ እንደ ወዳ ለተቅይሙ ምን ወዴ ትጃህ ናስ እለ ሐዋሌሁ፣ ትጃህ ተጋሩ፣ ትጃህ አምሐራ፣ ትጃህ ኩለ፣ ትጃህ ኦሮሞ። አዜ ኦሮሞ ከቅወት መጽኡ ለዲብ ኢትዮጵያ። ከላስ፣ እብ አዘ ለመውቅፍ ምን ኦሮሞ ምን ልግበእ ቱ፣ ያኒ አዳም፣ ኢዛ ካን ሀል ሐይሓክሙም፣ ሐይኩኑ መስኡሊን ዐን አትዮብያ አልቀዲመ ወለ ህቶም ኦሮሞ፣ ከላስ፣ ያኒ አማኒ መስኡልየቶም፣ መስኡልየት ለቦም ንተ ኢትዮጵያ ለወዴቶ በዲር እንደ ቤለ እግል ለሓርቦም ቱ፣ እግል ተሓክም፣ ለዒሽ ምስሎም ቱ፣ ልንበር ምስሎም ቱ፣ ዐላቃት ልውዴ ቱ። እለ ኩለ መራሕል ለበጽሕ እበ መርሐለት ምን እንሰር ምን ኦሮበ እንደ ገአ፣ ሐቆ እሊታት ድራሳት ግሉደ ሐቆ ኢቀድራኒ፣ ምን ዐድ እንደ፣ ዲብ ዐድ እንደ ለህለ አዳም ኢቀድር እንተ ልትሐምዩ፣ ለአኑ እለ ፍርሰት ይሀሌት። ሹክረን። አሽኩረክ ከቲር። ሐይሰመት ተንሴትና፣ ሳልሳይ ናይ ደንጎበ ክፋል ዲብለ ኩሉ ስላ። አሰላሙ ዐለይኩም ወረሕመቱላሂ ወበረካቱ። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።